ดาลีเนี่ยแล้วก็เราติดๆเลยส่วนเนาะตัวผู้เสียมันดูบ่ค้นเสียเสียแล้วมันดูบ่ก็เนาะเออเอามาได้เอาเนี่ยค้นเสียส่งมาไปทาลงอย่างเสียแล้วก็เลือดเนี่ยปิ๊ดๆกูก็ไม่รู้ซีเนี่ยไม่พูดหรอกทีนี้ปิ๊ดๆส่วนเนาะดาเสียแล้วก็เนี่ยพอกไปแล้วดีใจเนี่ยพอสุขกว่าเนี่ยทีนี้ติดจริงเนาะดาลีก็เสียรู้สึกยอมได้สิมาดาจีดอเปล่าเสียรู้เออค้นเสียบ่มันมีอะไรขึ้นในดาวนี่เออเสียรู้สึกยอมกว่าที่ยอมต้องจ่ายมาครับเดี๋ย
ကျွန်တော်ကတို့လာမကြောရစေးစားကြတော့မခွဲမဲ့ပြစ်ထားတယ်လူနာရီကဒီလိုလဲထိကြတယ်အကုန်ကျွန်တော်တို့ကတော့လူပြောင်းကိုခွဲမဲ့စိတ်နဲ့ဆိုရင်ခွဲဖို့စိတ်ဖို့အတွက်ကျွန်တော်တို့ကတော့ဒီမှာပဲဟောဒီခွဲစိတ်နဲ့တည်းနေပြီးကျွန်တော်ကတော့ဘာလို့ကြိုးရှိတယ်မရှိတယ်ပေါ့ကွာကျွန်တော်တို့တော့ကြောပြီးတော့အဲဒီများကတော့ဘလို့တို့ပြီးတော့ပေါ့မဖောက်ဘူးကွာဘုရားနေကြရင်ကျွန်တော်တည်တော့မှာပေါ့
ก็ดาวเสียงเลยจ้ะเสียงเนี่ยเช่นไรจริงๆเนี่ยตอนนั้นเราเนาะดูหน้าเสียงก็มันเสียงยากเลยเนี่ยเช่นนี้อะไรจ้ะเราเรียกเก็บกันอะไรก็ตัวเดียวดูหน้าเสียงเนี่ยเสียงเนี่ยจ้าเลยมาพอหันเลยเก็บกันก็มีนักเสียงมาเป็นตัวเดียวดูหน้าเสียงเนี่ยเสียงเนี่ยจ้าเลยมาพอหันเลยเก็บกันก็มีนักเสียงมาเป็นตัวเดียวดูหน้าเสียงเนี่ยเสียงเนี่ยจ้าเลยมาพอหันเลยเก็บกันก็มีนักเสียงมาเป็นตัวเดียวดูหน้าเสียงเนี่ยเสียงเนี่ยจ้าเลยมา
don't want to die in half in our own three day. I will go to our good channel of the domain, you know. At PVP, and it was a quaver, and see who see any young lavender. It was the beginning of your video on the summer, and you might enjoy your jamming up with your popular, or no, quit out a day, a little jamming video. Do not think you will let out in the evening. ชายนี่ชายนี่เออเออชอบดีใจอยู่ดีเยอะกว่าแต่ว่าชิมาบ่เนาะเอ้อนี่จ้ะเราเลยคุณน่ะเป็นซีอูซีกันยอมมาล่ะอูมาซีเนี่ยไม่คู่เลยมาเสียเนี่ยไม่คู่เลยบาญาเนี่ยสุดยอดเอ้อตุยเกียร์ดูรอบตีไปแล้วตุยเกียร์เดียวๆๆๆอ๋อเนาะเนี่ยว่าพี่อาเนี่ยเนี่ยว่าเนี่ยแต่ว่าตุยจะป้องไว้ได้สิมายีแป้งกันนี่ยีแป้งเท่าไหร่ก็ได้เนาะอ๋อมีนี่ဖြတ်ไปเนี่ยกันสิแล้วเอ้อทีนี้อูเนาะใส่ไปนี่เปลี่ยนไปลุบๆๆ
ောင်းလေးချိန်မှာလက်ကမကောင်းလေးကြီးရဘလဘလနဲ့တွေးပြီးသွားနေတာနော်အဲ့ဒါလေးတွေကတော့ဖြစ်တဲ့နေရာဒီကားပေါ်မှာလည်းမူတည်တယ်ပောက်တဲ့သွေးကြောသွေးကပေါ်မှာနားပေါ်မှာလည်းမူတည်တယ်ပောက်တဲ့ချိန်မှာရှိတဲ့ pressure ပေါ်မှာလည်းမူတည်တယ် pressure နဲ့များလည်းပောက်ခွက်လိုက်တော့ခဲမှာပြည့်စည်တာများတယ် pressure နဲ့လည်းပောက်ပြည့်စည်တာပြည့်စည်ကြတယ်သွေးကလေးတည်တယ် pressure ပေါက်တော့ပေါက်တယ်အဲပေါက်တဲ့ချိန်မှာရှိတဲ့ pressure နဲ့သွေးကလေးတည်တည်လေးဖြစ်နေဆိုတော့ဒါအလုံးစုံပြန်ကောင်းတယ်နော်အမျိုးတွေပေါ့ဆယ်ဘရဟန်ရီဆိုတော့အားလုံးရဲ့တက်တုဖြစ်ပြီးပါဆိုတော့ဆုတ်ဒီဘက်တက်လာတဲ့10နဲ့15ရာနှစ်လုံးရှိတယ်ပြီနော်20နဲ့30ရာနှစ်လုံးတွေကအိရှာမှာဖြစ်တာများတယ်သူကကျတော့အဲ50ရာနှစ်လုံးတော့ကဒီလိုလိုခုနောက်ကရွက်ပေါက်တွေဖြစ်ပြီဆို50ရာနှစ်လုံးကရက်30ပြည်မှာတည်တတ်တယ်သူကကျတော့နော်အဲ30ဟိုဘုံကတော့ဘာမှမလုပ်နိုင်ဘူးဆိုတော့စီတီရိုက်တွေထိုင်ကြည့်တယ်ပေါ့ခုတော့မဟုတ်တော့ဆိုတော့ဖဲစိတ်ကဲနီလန်းပေါင်းတော့များဆောင်တယ်သူကကျတော့တောင်ယူပြီးကုသပြီးသွေးကဗော်လုမောင်လည်းမူတည်တယ်ဒီလောက်လောက်ရှိတဲ့သွေးကဆိုရင်ဒါဆရာတို့ကကွန်ဆာဗေးတစ်ပေါ့စောင့်ကြည့်ကြည့်ရှိကုသခြင်းနဲ့ကွန်ဆာဗေးတစ်ဆိုတာဘကုဘဲပစ်ထားတာပုံသာကွန်ဆာဗေးတစ်ဆိုတာအချိန်နဲ့တပြေးချင်းစောင့်ကြည့်ပြီးတော့မှခွဲဖို့လိုရင်ခွဲမယ်ခွဲဖို့လိုရင်မခွဲဘူးဆိုရင်အထင်မဲ့ကွန်ဆာဗေးတစ်ထင်မဲ့လို့ခေါ်တယ်ဒီလိုဟောကားရကြတော့လိတဲ့မတူမလို့ခေါ်တယ်နောက်ကြီးကြတော့ဆရာကုလည်းမရတော့ဘူးကဘလို့ပဲဖောက်ဆုပ်ဆုပ်သွားတည်မှာပဲကိစ္စကြတော့ဆရာတို့ကတော့အဲ့လိုကြတော့လည်းဟိုအချိန်မှန်ကန်ပြီးတော့မခွဲတော့ဘူးလေဆရာတို့ပြန်မလို့တော့ပြောတာပေါ့ပေါ့ဒါခွဲတဲ့အကျိုးမရှိဘူးဆိုတော့ဒါမျိုးကြတော့ဆရာတို့ခွဲပဲနဲ့ဒီနောက်ရှင်းပြပြီးတော့ပြန်ပေါ်သွားခဲ့တယ်တချို့ကလည်းဟိုတော့ဒီမှာနေဖြတ်နေတော့ဒီမဆိုးလောက်ပါတော့ဈေးမှာစီရဲတဲ့တော့ဒီပုံတွေ့တယ်တော့တင်းသုံးရကြတော့ပို့ပြီးဆိုးသွားတယ်နော်နောက်ပေါက်ပြန်နေတဲ့ခါကျသူကြီးကဈေးရောမှာတောက်ထပ်ပေါက်ပါတော့ဆရာတို့ control မရဘူးဘာစီနေပြီးပြီး control ပြရတယ်တောက်ပေါက်ပေါ့လေအဲ့လိုလူတွေလည်းအဲဒီဆုံးပြပဲလို့များပါတော့ control တွေများပါတယ်နော်ဒါ center တွေတော့မပြောတော့ပါဘူးဆရာဘယ်လိုခွဲကြလဲပေါ့ဒါဆင်းမလေးဆင်းကြီးရဲ့CT scan အောင်းလေးပါဒါလေးက1 slide လို့ပြောတယ်ခုတော့120 slide CT scan ဘာတလေးမှရှိနေပါပြီအဲရေးပေါ်လူနာရေးတွေ့တယ်သူကပါ CT ရဲ့လို့လည်းရနေပါပြီနော်ပြင်စည်းကမ်းလေးမှာဆိုးရတော့လေဟိုညပကြည့်ဖြစ်တဲ့အတွက်ပြင်စည်းကမ်းလေးမှာဆရာမကြီးလည်းမတွေ့နိုင်ဘူးပြင်စည်းကမ်းလေးမှာ CT တော့ရဲ့လို့ရတယ်ဈေးနည်းနည်းကြီးတယ်ဒါမှချက်ချင်းရတယ်ပြောတယ်အဲဈေးကြီးမှာလည်းချက်ချင်းရပါတယ်ပြောတယ်ဈေးကြီးကိုညပကြတော့အဲ CT scan လေးလည်းရုပ်ပြရဲ့လို့မရဘူးထင်ပြီးတော့လာကြအောင်ပေါ့လေဒါကနေဈေးရောက CT scan ကအကြောင်းမျိုးမကြောင်းမလို့အဲတပတ်တော့ပြင်နေတယ်ငါးရက်တော့ပြင်နေတယ်ဆိုတော့ဈေးကြီးရဲ့နောက်မှာစာစီကတော့ရှိပုံဆက်လိုက်တာလည်းသူကလူရောကောင်းအောင်ထရော်လီရောပုံလာပြီးတော့မှလူနာကိုတင်သွားပြီးတော့ရိုက်ပြီးတယ်ဈေးဝင်ဈေးနှုန်းနဲ့လည်းတိတ်မပေါ်ပါဘူးသူကကျတော့အဆင်ပြေတယ်သူကရိုက်ပြီးတော့လည်းလူနာချက်ချင်းပြန်လာပို့ပြီးတယ်ပေါ့နော်
ဒီခါကျတော့ကျွန်တော်တို့ကော်ရှင်လေးတော့ပြီးတယ်သူတို့စီခါရဲလို့ရှိတော့ဒီတော့ပြောချောက်တော့ပြောတော့အဲဝတ်ထဲပြန်ပြီးတယ်အစင်တရားလို့ပြီးတယ်ဆိုတော့ပြောပြတယ်အဲ့တော့စာကြည့်ပြီးမှလည်းသူကကျွန်တော်အဲပြည့်ပြည့်ချင်းခုကစီဒီရဲ့ဒီဖြစ်တယ်လို့နားနဲ့နေလာတယ်ငါလည်းနားနေလာတယ်အဲဝတ်ထဲရောက်တော့စီဒီရဲ့ပါဆိုစီဒီရဲ့နဲ့စီဒီရဲ့တော့သူငယ်ပြီးပြီပေါ့လေအသူငယ်ပြီးတော့ဆေး
ตัวเองที่วิดีโอเนี่ยสิเนาะเราเน้นสงสัยปิดทุกอ่ะตัวเดียวเราสอบอ่ะตัวเดียวเราสอบอ่ะตัวเดียวเราสอบอ่ะดีแค่นี้เนี่ยตัวเองอยู่ของเราว่าป้องกันเราสู้ไม่ได้ตัวไหนไม่เอาตัวตัวเดียวเราสอบอ่ะตัวเดียวเราสอบในชีวิตเราเล่นไม่ได้ตัวเราเราประชาชนชาติเนี่ยเราไม่ได้ควบประชาชนเด็ดเนี่ยเราสิ่งที่เราไม่สิ่งใดตัวเนี่ยสิ่งที่เราได้เนี่ยเราจะรู้ว่าตัวเองที่เนี่ยเราไม่ได้เนี่ยสิ่ง ที่อาศัยอยู่ดูน่าเสียบกว่าเลยเพราะฉะนั้นเจ้าของเจ้าว่าเลยสิ่งที่เราเปลี่ยนที่อะไรอาทิตย์นี้อะไรจะรู้ว่าใครจะรู้ค่อยดีเนี่ยไหมสิ่งที่ดูดเนี่ยเทมีดอกมาสิ่งที่ดูดเนี่ยเทมีดอกเพราะอาศัยอะไรกันเลยเช่นเช่นคนเรามีอาวุธอะไรหรือว่าปืนอะไรเนี่ยเราต้องมีสาวอะไรอยู่ด้วยเนาะใครจะเอาอะไรตัวเองเราจีดเอาจีเอ็งดูน่าเราเล่นเช่นมาตัวเองเปลี่ยนเลยมีชาวเอ็กซ์คนนี้เชื่อเรามาจะเอาอะไรเช่นแล้วมีส่วนเนี่ยเ
C-Firm, caring for well-being.